ତ ସଖା ହୋ। ଏକ ନୁହେଁ ନୁହେଁ ଦୁଇ ହୋ, ତିନି ନୁହେଁ ନୁହେଁ ଚାରି, ତିନି ନୁହେଁ ନୁହେଁ ଚାରି। ଏକ ନୁହେଁ ନୁହେଁ ଦୁଇ ହୋ, ତିନି ନୁହେଁ ନୁହେଁ ଚାରି, ତିନି ନୁହେଁ ନୁହେଁ ଚାରି। ନୁହଇ ଯେ ପାଞ୍ଚ ଏ ସାଧୁ ସନ୍ଥ, ନୁହଇ ଯେ ପାଞ୍ଚ ଏ ସାଧୁ ସନ୍ଥ, ହେ ସାଧୁ ସନ୍ଥ। ଗୋଟି ଗୋଟି ନାଇଁ ରେ ସଖା। ଗୁଟେ ନୁହେଁ, ଯୁଡ଼େ ନୁହେଁ, ଚାରଟା ନୁହେଁ, ପାଞ୍ଚଟା ନୁହେଁ। ପାଞ୍ଚଟା ନୁହେଁ ବୁଆ। ଛଅ ଛଅଟା ମାରିଛେ। କଂସ। ହଁ, ହଁ। ତ ଧନ୍ୟ ବୁଆ ତାର ଜୀବନ। ତ ସଖା, ନୁହଇ ଯେ ପାଞ୍ଚ ହେ ସାଧୁ ସନ୍ଥ, ଗୋଟି ଗୋଟି କରି ମାରିଲା ଛଅ। କେଉଁ ମାତା, କେଉଁ ମାତା ସହିବ କହ? ତ ସଖା, କାଣା ହେଇଛେ ଜାନିଛ? କାଣା ଅଛେ? ଗୁଟେ ନୁହେଁ, ଦୁଇଟା ନୁହେଁ, ଚାରଟା ନୁହେଁ, ପାଞ୍ଚଟା ନୁହେଁ, ଛଅ ଛଅଟା କୃଷ୍ଣଙ୍କର ଭାଇମଙ୍କୁ, ହଁ, କଂସ ପାପିଷ୍ଠ ମାରି ଦେଇଛେ। ମାରି ଦେଇଛେ। ଆଜି କଲି ଯୁଗରେ ଗୁଟେ ମା ଗର୍ଭରୁ ଗୁଟେ ଶିଶୁପୁତ୍ର ଜନ୍ମ ହେଲେ, ଆହା, ସେଇ ଶିଶୁପୁତ୍ର ଯଦି ମରଣ ହେଇଯିବା ବେଲେ, ଏ ବୁଆ, ମାର ଜୀବନ କେନ୍ତା ଲାଗ୍ସି? ଏ ବୁଆ, ନି କହନ ବୁଆ, ମା ବଞ୍ଚିଥିବାର ତ ଥିର୍ ପାନ ବି ଭଲସେ ନାଇଁ ପିଏନ। ତ ସଖା, ମା ଭାବସି, ମୁଇଁ ପାଛଲେ ମରି ଯାଇଥିତି, ମୋର୍ ପୁଅଟା ବଞ୍ଚିଥିତା ବୋଲିକରି ସଦା ସର୍ବଦା ସେଇ ଭାବି ଭାବିକରି ମାର ଆଖିରୁ ସବୁବେଲେ ଲୁହ ଝରୁଥିବା। ଓଏ ହୋଏ। ତ ମୋର୍ ମା ଦେବକୀ ଛଅ ଛଅଟା ପୁତ୍ରକେ ହରେଇ ଦେଇଛେ, ତାହାକେ କେନ୍ତା ନି ଲାଗୁଥିବା? ଏ ବୁଆ, ନି କହନ ବୁଆ, ଗର୍ଭ ପୁଡ଼ି ଯାଉଥିବା ଗୋ। ତ ସଖା, ହଁ। ମାତା ଦେଖିଅ ପୁତ୍ର ମରଣ, ଏ ଡାକନ୍ତି ପ୍ରଭୁ ନାରାୟଣ, ଡାକନ୍ତି ପ୍ରଭୁ ନାରାୟଣ। ପଣ୍ଡା ଆଜ୍ଞା ସବୁବେଲେ ରେଡି ଅଛନ୍। ତ ସଖା, କାଁ ହେଇଛେ ଜାନଛ? ମାତା ଦେଖି ପୁତ୍ର ମରଣ, ଡାକନ୍ତି ପ୍ରଭୁ ନାରାୟଣ ହୋ, ଡାକନ୍ତି ପ୍ରଭୁ ନାରାୟଣ। ବିଶ୍ୱରୂପ ମକଲା ଦର୍ଶନ ଯେ, ଦେବକୀ ଗର୍ଭେ ଦେଲେ ସ୍ଥାନ ହୋ, ଦେବକୀ ଗର୍ଭେ ଦେଲେ ସ୍ଥାନ। ହୋଇ ଆବିର୍ଭାବ ପ୍ରଭୁ ପଦ୍ମନାଭ, ହୋଇ ଆବିର୍ଭାବ ପ୍ରଭୁ ପଦ୍ମନାଭ, ପ୍ରଭୁ ପଦ୍ମନାଭ। ଆର୍ ଉଗ୍ର ବଳନ ସହେ ଦ୍ରୁମିଳାର ପୁଅ, ଆର୍ ଉଗ୍ର ବଳନ ସହେ ଦ୍ରୁମିଳାର ପୁଅ, କେଉଁ ମାତା, କେଉଁ ମାତା ରେ ସହିବ କୁହ? ତ ସଖା, ପଣ୍ଡା ଆଜ୍ଞା ଗୋଟେ କଥାରେ କହିଛନ୍। କାଁ ବୋଲଛନ୍ ଆଜ୍ଞା? ସେଇ ମାଙ୍କର ଗୁଣ ଗାଇ ଗାଇ ଆମେ ଆଗକେ ଯିବାକେ ପଡବା। ହଏ, ହଏ। ନାଇଁ କି ନାଇଁ? ହଁ। ହେନ୍ତା ପଥରେ ଗଲେ ଯା। क्या बात! ମାତା ଆଦି ଶକ୍ତି ମହେଶ୍ୱରୀ ଗୋ, ମାତା ଆଦି ଶକ୍ତି ମହେଶ୍ୱରୀ ମା। ହେ ତୋର ଗମ୍ଭୀରାରୁ ଆଗ ବାହାରି, ଆ ବାହାରି। ମୋର ମା, ହେ ତୋର ଗମ୍ଭୀରାରୁ ଆ ବାହାରି। କିଏ ରେ ବାବୁ ରେ? ମାତା ଆଦି ଶକ୍ତି ମହେଶ୍ୱରୀ ଗୋ। ମାତା ଆଦି ଶକ୍ତି ମହେଶ୍ୱରୀ ମା। ହେ ତୋର ଗମ୍ଭୀରାରୁ ଆ ଗୋ ମା, ଗୋ ମା ବାହାରି। ଗମ୍ଭୀରାରୁ ଆ ବାହାରି, ଆ ବାହାରି। ଆର୍ ନୁହେଁ କାଁ ତୁଇ ମଙ୍ଗଳା, ମର୍ ବେଲକେ କରୁଛୁ ହେଲା। ନୁହେଁ କାଁ ତୁଇ ମାହେଶ୍ୱରୀ, ମର୍ ବେଲକେ ହେଉଛୁ ଭାରି। ଆର୍ ନୁହେଁ କାଁ ତୁଇ ମଙ୍ଗଳା, ମର୍ ବେଲକେ କରୁଛୁ ହେଲା। ଆର୍ ନୁହେଁ କାଁ ତୁଇ ମାହେଶ୍ୱରୀ, ମର୍ ବେଲକେ ହେଉଛୁ ଭାରି। ବସି ଜମି ତତେ ମୁଡ଼ିଆ ମାରି ଗୋ। ଡାକୁଛେଁ ମୁଇଁ ତତେ ମୁଡ଼ିଆ ମାରି ମା। ତୋର ଗମ୍ଭୀରାରୁ ଆ ବାହାରି, ଆ ବାହାରି। ଗମ୍ଭୀରାରୁ ଆ ବାହାରି, ଆ ବାହାରି। ସଖା ହୋ, ଆଗ ତୁଇ ଯଦି ଦୟା ନେ କରବୁ ଅଭୟା, ମତ ଯିବ ମୋର୍ ସରି ଗୋ ମା। ଇ ସଂସାରରୁ ଯିମି ଓହରି। ତୁଇ ଯଦି ଦୟା ନେ କରବୁ ଅଭୟା, ମତ ଯିବ ମୋର୍ ସରି ଗୋ ମା। ସଂସାରରୁ ଯିମି ଓହରି। ଡାକୁଛେଁ ମୁଇଁ ଗୁଲଗୁଲା ହେଇ ଗୋ। ଡାକୁଛେଁ ମୁଇଁ ଗୁଲଗୁଲା ହେଇ ମା। ହେ ତୋର ଗମ୍ଭୀରାରୁ ଆଗ ବାହାରି, ଆ ବାହାରି। ଗମ୍ଭୀରାରୁ ଆ ମା ବାହାରି, ଆ ବାହାରି ଗୋ, ଆ ବାହାରି। ହରି ହେ ବ୍ରଜେନ୍ଦ୍ର ବିହାରୀ ପ୍ରିୟ ମଣ୍ଡନ। ଆଚ୍ଛା, ଆଚ୍ଛା। ଆର୍ ଯମ ଭଗ୍ନୀ କୂଳେ ବିଜେ ମୋହନ। ଆହେ ବଂଶୀ ଧରି ବସି କଦମ୍ବ ଡାଳେ। ଆହେ ବଂଶୀ ଧରି ବସି କଦମ୍ବ ଡାଳେ। ଆର୍ ଗୋପୀଙ୍କୁ ଦେଖିଲେ ଯମୁନା କୂଳେ ଯେ ନିବସ୍ତ୍ରେ କରନ୍ତି ସ୍ନାନ। ରାଧା ରୂପ ଦେଖି କ୍ଷମା ହୋଇ ଦୁଃଖୀ ନାରାୟଣ, ନାରାୟଣ ହେ। ଆଜି ଦୂତୀକୁ କଲେ ସ୍ମରଣ ଦୀନବନ୍ଧୁ ହେ। ସଖା, ଇଟା ହଉଛେ କଲିଯୁଗ। ଆଜ୍ଞା। ସତ୍ କହେଲେ ସତ୍ୟାନାଶ। ଅସତ୍ କହେଲେ ବୈକୁଣ୍ଠ ବାସ ବଏଲେ। ବାପରେ। ଇ ଯୁଗର ମହିମା କହୁଛେ ହୋ ଆଜ୍ଞା, ମୁଇଁ ନି କହେବାର୍। ଇ ଅସତ୍ କଥା କହେଲେ ବୈକୁଣ୍ଠ ବାସ ପାଏବ। ସତ୍ କହେଲେ ସତ୍ୟାନାଶ ଆର୍ ଅସତ୍ କହେଲେ ବୈକୁଣ୍ଠ ବାସ। ହେଟା କେନ୍ତା? ହେଟା କେନ୍ତା ବେଲେ? ହଁ, ହଁ। ତୁମକୁ ଆର୍ ଅଜଣା ଥିବା କେ ମହାପ୍ରଭୁ, ତମେ ତ ଖେଲା ନୀଲା କରି ଦେଇଛ। ଖେଲା ନୀଲା କହୁଛେ, ମୁଇଁ ଅସତ୍ କଥାରେ ଖେଲା ନୀଲା କରିଛେଁ କେଁ? ହଏ ବୁଆ, ତମେ ହେଲେ କମଟା କେଁ, ନଟଖୁଟିଆ। ହେନ୍ତା କଥା ନୁହେଁ ସେ ସଖା। କେନ୍ତା? ଇଟା ହଉଛେ କଲିଯୁଗ। ହଁ। କଲିଯୁଗ। ବୁଝିଲ? କଲିଯୁଗ ଚାରଟା ଅକ୍ଷର ବଲ। ହଁ, ହଁ। ଇଥିରେ ଭାବାର୍ଥ କାଣା ଅଛି ଜାଣିଛ? କାଣା ଅଛି ବା? କଲି କେ ଯୁଗ। ପାଞ୍ଚଟା ହେଲା ଯେ ଅଛି। ହଁ, ହଁ। ଇ କଲିଯୁଗକେ ଯୁଗିକିରି ଚଲଲେ ତ ଚଲି ପାରବ, ଆର୍ କଲିଯୁଗର ହିସାବେ ଯଦି ପଲାଲ ବେଲେ ପାହେ ବି ଖସରି ନି ପାରବ। ଅପମୃତ୍ୟୁରେ ମରବ ବଲ। ଅପମୃତ୍ୟୁରେ ମୃତ୍ୟୁ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସଖା, ତେଣୁକରି ଚାଣକ୍ୟ ମହର୍ଷି ଏକ ପଦ ଲେଖିଛନ୍। କାଣା ଲେଖିଲେ? ଜଞ୍ଜାଳ ଜାଳ ରୂପେଣ କାଳ ରୂପେଣ ଧୀବରା ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଆଚ୍ଛା, ଆଚ୍ଛା, ଆଚ୍ଛା। ଜଞ୍ଜାଳ ହେଲା ଗୁଟେ ଜାଳ। ଜାଳ। କାଳ ମାନେ ହେଲା ମୃତ୍ୟୁ। ହଏ, ହଏ। ଜଞ୍ଜାଳ ଜାଳ ରୂପେଣ କାଳ ରୂପେଣ ଧୀବରା ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ବେଶ ବେ। ମାଛର ମୃତ୍ୟୁ ଭେଦ କାନେ ସରସି? କାନେ ବୁଆ? କାନେ? ଜାଲେ। ହଁ, ହଁ, ହଁ। ଜାଲେ, ହେ ବିଚରା ଜାଲେ ପଡଲେ ଯେନ୍ତା ମରସି ବଲ। ସଖା, ହେ ମାଛୁଆ ଯଦି ଜାଲ ଟାନିଛେ, ହଁ, ମାଛ ଯଦି ପଡିଗଲା ଜାଲେ ବଲେ ଆର୍ କାହିଁ ନି ହେଇପାରେ। ଆର୍ କେନେ କାହିଁ ହେବା? ମନୁଷ ବି ଜଞ୍ଜାଲରେ ଫସି ଗଲେ ଆର୍ କାହିଁ ନି ହେଇପାରେ। ବୁଆ, ଆମର ଜାଲ କେନ୍ଟା? ମନୁଷର ଜଞ୍ଜାଲର ଜାଲ କେନ୍ଟା ଜାନଛ? କେନ୍ଟା ବୁଆ? ଯଦି ତମେ ଉଫୁଲି ଯାଉଛ, କଥାବାର୍ତ୍ତା ନି ମାନବାର୍। ହଁ। ଯଦି ତମ ଘର ବାପା ଘରେ ହଁ, ହଁ। ସାଙ୍ଗ ହେଇତେ ବି ତାକର ସମସ୍ୟା ଦୁଇ ଚାରିଟା ଗାଁ ଭିତରର ବଏଲେ। ଥିବେ। ମୁଇଁ ଯଦି ଉତ୍ପାତ ହଉଛେଁ। କାଣା କେ ଦେଖୁଛୁ ବୁଆରୁ? ତୋର ପିଲା ତ ବଡ଼ ହେଲା ନା, ଉତ୍ପାତ ହେଇକି ତୋର ମୁହଁକେ କଲା ଲେପି ଦେବା, ବିହା କରିଦେ ବୋଲିବି। ବୁଆ, ସୁଖେ ରହବା ବିହା କରିଦେଲେ ବୁଆ। ହେଁ, ସୁଖେ ରହେବ? ହଁ। ସଟର ବଟର ବର୍ଷେ ତକ୍, 1.5 ବର୍ଷ ତକ୍ ଦେଖବେ ଛୁଆଟେ ହେବାର ତକ୍। ବର୍ଷେ ତକ୍ ତ ଖାଇବ ପିଇବ। ହେ ବର୍ଷେ ତକ୍ ଖାଇବା ପିଇବାକେ ତମେ ଆର୍ ଉଫଲି ଯିବ କି ନି? ହଁ। ଏଁ? ହଁ, ହଁ। ହେଟା ଛୁଆ ହେଇଥିବା 2 ମାସ କି 3 ମାସ ଆର୍ ଦେ ଭି ନାଇଁ କହିଦେ। ଅଲଗା କରିଦେବେ। ହଁ। ବୁଆ, ହେଟା ତ ତିନିଟା ଫ୍ୟାମିଲି ହେବ, ଅଚିନ୍ତା ପକେଟେ ଖାଇବ। ବର୍ଷେ ଖାଇବ। ତମେ ଯେନ୍ ଘରୁ ନି ଉଠି ଯୁଗିରି କାହିଁ କାହିଁ ନି ଯାଉଥିଲ? ହଁ। ଅଚିନ୍ତା ବୁଆ ଝାଲ ପୁଛି ପୁଛି ଆର୍ ତରା ତରା ହଁ କରି କତି ମାରବ, ଇଆଡ଼େ ଯେ ଛୁଆର ପେମ୍ପସ୍ ନି ଥିବା ଘିନି ଯିବ। ହେଟା ହଉଛେ ଜଞ୍ଜାଲ। ହେନେ ନା ମତ ମୃତ୍ୟୁ ହେସି ମନୁଷ୍ୟର। ବେଲେ ବିହା ନି ହେବ ରେ ବୁଆ। ବେଲେ ତାକର କହବାର ମାନେ ବୁଝି ପାରୁଛ ତ? ନି ବିହା ବଦନା ହେବ କିଏ ବୁଆ, ଏନ୍ତା ଠେଙ୍ଗୁଆ ବାବା ହେଇଥିବ। ଖାଇବ ଅମୁତ ମୁଡ଼ା ଖାଲି। ବେଲେ ଯାହାକୁ ବିବାହ ହେବୁ ଶାଢ଼ୀ ଶଙ୍ଖା ଦେଇ ଆର୍ ସେ ଦିନେ ଖାଇବା ତତେ ଦେବୀ ରୂପ ହୋଇ। ଦେବୀ ରୂପ ହୋଇ। କାଁ କରି ବିହା ହେମୁ ଆର୍ କାଁ କରି ଦେବୀ ହେବାର ଖାଇବା। ଯେ ସଖା, ହଁ। ତେଣୁକରି କବି ଶାସ୍ତ୍ର ପ୍ରମାଣ ଦେଲେ। କାଁ ବୋଲି? କାଁ ବୋଲି? ହଏ। ଏ ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୋକେ। ତ ସଖା, ଏ ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୋକେ। ଯାହା ବି କରୁଛୁ ତୋର ଲାଗି କରୁଛୁ ରେ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ। ଯାହା ବି କରୁଛୁ ତୋର ଲାଗି କରୁଛୁ। ଏ ଦୋଷ ନାଇଁ ଦେବୁ ଆର୍ କାହାକେ, ଦୋଷ ନାଇଁ ଦେବୁ ଆର୍ କାହାକେ ରେ, ଦିନେ ଦେଖବେ ଲୋକେ। ଏ ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ରେ ଦିନେ ଦେଖବେ ଲୋକେ। ତ ସଖା, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୋକେ। ହଏ, ହଏ। ସଖା, ଓ ବୁଆ। ଆଜି ନାଇଁ ଜାନ ମହାପ୍ରଭୁଙ୍କର ଉତ୍ସବ ଚାଲିଛେ। ହଁ, ହଁ। ଯେନ୍ ଆଜ୍ଞା ମାନେ କର୍ତ୍ତା ହେଇକରି ବସିଛନ୍। ବସିଛନ୍। ଯଦି ଆରମା ଯଦି ଶୋଷଟେ ଲାଗଲା ବଲେ ଯାସି ତ ପାନି ଟିକେ ପିଇମି ବଲେ ସବୁ ଦେଖବେ। କେନ୍ତା କି ନି ଦେଖନ୍? ହେ ଗାଧଲା ବେଲକେ କେହେ ନି ଦେଖନ୍ ବୋଲୁଥିବେ କି ନି? ଆର୍ ବୁଡ଼ିକି ଢୁକେ। ବୁଡ଼ିକିରି ଢୁକେ ପାନି ମାରଲେ କାଣା ଭଗବାନ ନି ଜାନେ? ଦେଖୁଛନ୍ ବୁଆ, ହେ ଜଲ ଦେବତା ମହାଲେ ହେନେ ଡିବ୍ରି ଜାଳି କରି ଅଛେ କେଁ? ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୋକେ। ହଏ, ହଏ। ଯେ ଯେନ୍ତା କର୍ମ କରୁଥିବା ହେନ୍ତା କର୍ମରେ ଦେଖାବା ଭଗବାନ। क्या बात! ଛବିଳ ମଧୁ ବର୍ଣ୍ଣବୋଧ ଏକ କବି ପ୍ରମାଣ ଦେଲେ। କାଣା ଦେଇଛନ୍? ଯାହା ମୁଁ କରଇ, ଯାହା ମୁଁ ଚିନ୍ତଇ, ଯାହା ମୁଁ ଭାବଇ ମନେ, ମନେ। ଜଗତର କର୍ତ୍ତା ପରମେଶ୍ୱର ଦେଖୁଛନ୍ତି ତତକ୍ଷଣେ। क्या बात! ତୁଇ ଯାହା କରୁଛୁ, ସବୁ ଲେଖଲା ବାଲା ଲେଖୁଛି। ବୋଲେ ଯାହା ଆମେ ନୁକି ଛୁପି କରି କରୁଛେଁ। ଚୋର ଚୁରଉଛେ, କେନ୍ତା ଦିନେ ଧରା ପଡ଼ସି କି ସଂସାର ଲୋକ ଜାନସନ୍ ବିଚରା କି। ଓ ବା। ହେଁ? ହଁ, ହେଲା ଏଇଟା। ତ ସଖା, ତେଣୁ କରି ଭଗବାନକେ ଦିନଟେ ମାରି ଦେଇଥିଲେ। କିଏ ହୋ? ଆର୍ ଭଗବାନକେ ଜଣେ ମାରି ଦେଇଥିଲା, ଭଗବାନ ଫେନ୍ ଜଣେ ଲୁକିକିରି କାମଟେ କରିଥିଲେ। କାଣା କରିଥିଲେ ଆଜ୍ଞା? କାଣା କରିଥିଲେ? ହଁ, ହଁ। ଲୁକି ଲୁକି କରି ମାରିଥିଲେ ରାମ। ଆରେ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ବୋଲ ବମ୍ ବହଲା ଯେ। ସେଥୁ ଲାଗି ବୋଲି ସୁମନ୍ତ ଶବର, ଆର୍ ମାଇଲା କଲା କାହ୍ନୁକେ ରେ ବାବୁ, ମାଇଲା କଲା କାହ୍ନୁକେ। ଅଟୋମେଟିକ ମାରବା, କେନ୍ତା କି ନି ମାରେ? ତ ସଖା, ହଁ। ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ। ଯେତେବେଳେ ରାମଚନ୍ଦ୍ର ସୁଗ୍ରୀବ ସାଙ୍ଗେ ମିତ୍ର ଭାବ କଲେ, ଆଜ୍ଞା। ସୁଗ୍ରୀବ ରାମଚନ୍ଦ୍ରକୁ ବରଦାନ ମାଗିଥିଲା। କାଁ ବୋଲି? ପ୍ରଭୁ, ସତ୍ୟ ସତ୍ୟ ତ୍ରିବାର ସତ୍ୟ କର, ତମର ସାଙ୍ଗେ ଯଦି ମୁଇଁ ସାଥ ଦେନି, ହଁ, ହଁ। ମତେ କାଣା ଫଳାଫଳ ମିଲବା ବଏଲା। ରାଇଟ। ବାନର ଜାତି, ମୂର୍ଖ ଜାତି, ହଁ ବୁଆ। କାଣା ଜାନବା? ବାନର, ବାନର। ହଁ, ହଁ। ସେନେ ସୁଗ୍ରୀବ କହିଥିଲେ, ମତେ ତମର ସାଙ୍ଗେ କାଁ ଫାଇଦାଟା ରହେବା ବଏଲେ। ବେଶ ବେ। ରାମଚନ୍ଦ୍ର, ତୁଇ ଜାଣା ମାଗୁଛ ତମେ ତାଣା ମାଗ, ମୁଇଁ ଦେବାର ଲାଗି ରାଜି ବଏଲେ। क्या बात! କାଣା ମାଗିଥିଲା? ହଁ। ମୋର୍ ରାଜ୍ୟକେ ବାଲି ଆବିକି ରଖିଛେ। ହେ ରାଜ୍ୟକେ ଯଦି ମତେ ଦେଇ ପାରତ ବେଲେ, ହଁ। ମୁଇଁ ତମର ସାଙ୍ଗେ ସବୁଦିନ ଲାଗି ସାଥ ଦେତି ପ୍ରଭୁ ବଏଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତ କାଣା କଲେ? କେନ୍ତା କଲେ? ରାମଚନ୍ଦ୍ର ସୁଗ୍ରୀବ କଥା ମାନି କରି, ହଁ। ବାଲିଆର ତ କିଛି ଶତ୍ରୁତା ନିନ। ନିନ। ତମର ମୋର ଶତ୍ରୁତା ଥିଲେ କେନ ମାଡ଼ ହେମା? ହଁ, ମାଡ଼ ହେମା। ଶତ୍ରୁ ନିନ ଯଦି ବଲେ ମୁଇଁ କେନ୍ତା କରମି? ହଁ, କେନ୍ତା କରବ? ଲୁକିକିରି ପ୍ରହାର ନି କରେ। ବାଧ୍ୟ ତ ହେବା। ତେଣୁକରି ରାମଚନ୍ଦ୍ର ଲିମ୍ବ ଗଛ ବାଢ଼ା ତଲେ ଲୁକିଲେ, ହଁ। ଆର୍ ବାଲିକେ ଶରବିଦ୍ଧରେ ମାରିଥିଲେ। ଲୁକି ଲୁକି ବୋଲ। ହଁ, ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସଖା, ଯେତେବେଲେ ମାରିଦେଲେ ଶରଟା, ହଁ, ହଁ। ବାଲି ଅଭିଶାପ ଦେଲା ସେଇ ଲିମ୍ବ ବୃକ୍ଷକେ। କାଁ ବୋଲି? ରେ ଲିମ୍ବ ବୃକ୍ଷ, ତୁଇ ଛୋଟ୍ଟେ ଥିଲି ଯେ ତତେ ବଡ଼ କରି ଆନିକିରି ଏଡ଼େ ବଡ଼ କରିଦେନି। ହଏ। ଆର୍ ତୋର୍ ଗଛ ତଲେ ଲୁକିକିରି ରାମ ମତେ ମାରିଲେ, ପଦେ କଥା କହି ନି ପାରିଲୁ। କହି ନି ପାରିଲୁ। ଯା, ତତେ ଅଭିଶାପ ଦଉଛେ, ଆଜି ଦିନୁ ତୁଇ ପିତା ହେଇଯା ବୋଇଲେ। ତୁଇ କୌଣସି ଠାନେ ନି ଲାଗୁ ବୋଇଲେ। ହଁ। ହଁ, ହଁ। ତ ସଖା, ଲିମ୍ବ ବୃକ୍ଷ କାନ୍ଦି କାନ୍ଦି ରାମଚନ୍ଦ୍ରକୁ କହିଲା, ପ୍ରଭୁ, ମୁଇଁ କେତେ ମଧୁର ଗଛଟେ ହେଇଥିନି। ହଁ, ହଁ। ତୁମେ ମୋର୍ ଗଛ ତଲେ ଆସିକି ଲୁକି କରି ଏନ୍ତା କାମଟେ କରିଦେଲ। ମୁଇଁ କେହନି ଆଡ଼େ ନି ହେନି ପ୍ରଭୁ, ଆର୍ ମୋର୍ କାଁ ଲାଭଟା ମୁଇଁ ଗଛ ବୃକ୍ଷଟେ ଜନ୍ମ ହେଇକିରି ବୋଇଲି। ହେ ପ୍ରଭୁ। ହେଲେ ସେନେ ରାମଚନ୍ଦ୍ର ଆଶୀର୍ବାଦ ଫେନ୍ ବରଦାନ ଦେଇଥିଲେ ଲିମ୍ବ ବୃକ୍ଷକେ। ହଁ, ହଁ। ରେ ଲିମ୍ବ ବୃକ୍ଷ, ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପରେ ମୁଇଁ ଜନ୍ମ ହେମି। ବେଶ ବେ। ଆର୍ ଯେତେବେଳେ କି ମୋର୍ ପିଣ୍ଡରୁ ପ୍ରାଣ ପଲାବା, ହଁ, ହଁ। ଦାରୁ ବ୍ରହ୍ମ ରୂପରେ ମୁଇଁ ଜନ୍ମ ହେମି। ହଁ, ହଁ। ତୋର ଏ ଲିମ୍ବ ବୃକ୍ଷରେ ମୋର ଦାରୁ ବ୍ରହ୍ମ ମୂର୍ତ୍ତି ତିଆରି ହେବା, ତୁଇ ପୂଜା ପାଇବୁ ବୋଇଲେ। ହେଥିଲାଗି ପାଉଛନ୍ ବୋଲଛେ। ହେଥିଲାଗି ହେ ଲିମ୍ବ ଗଛକେ କାଟିକି ନେସନ୍ ଆର୍ ପୂଜା ପାଉଛେ। ଦେଖୁଛ ଲିମ୍ବ ଗଛର କେତେ ବଡ଼ ଦଉଲରେ। ହଁ, ହଁ। ସେଇଠି। ସେଇଠି। ହଁ। ତ ସଖା, ହେଲେ ଆର୍ ଗୁଟେ କଥା ରହିଗଲା। କାଣା ଆଜ୍ଞା? ବାଲିର ପୁଅ ଅଙ୍ଗଦ ମନେ ଚିନ୍ତା କଲା। କାଁ ବୋଲି? ମୋର୍ ବୁଆକେ ରାମଚନ୍ଦ୍ର ଭଗବାନଟେ ହେଇକିରି ମାରି ଦେଇଛନ୍। ମାରି ଦେଇଛନ୍। ବଲିକିରି ତାର ମନ ଭିତରେ କୁହୁଲୁ ଥାଏନ। ମୁଇଁ ବି ମାରି ଦେତି କେଁ ବୁଝେ। ମୁଇଁ ବି ମାରି ଦେତି କାଁ ଯେ, ଭଗବାନକେ ମାରି ପାରମି କାଁ ବୁଝେ ଫେର୍। ହଁ, ମନେ ମନେ। ମନେ। ରାମଚନ୍ଦ୍ର ଅନ୍ତର୍ଯାମୀ ପୁରୁଷ, ରାମଚନ୍ଦ୍ର ଜାନି ପାରିଲେ ରେ ଅଙ୍ଗଦ, ହଁ। ତୋର ମନ ଭିତରେ ଯେ ନିଆଁଟା ଜଲୁଛେ, ଜଲୁଛେ। ଇ ନିଆଁ ଏହେଦେ ନି ଲିଭେ। ନି ଲିଭେ। ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପରେ ମୁଇଁ ଜନ୍ମ ହେମି। ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପରେ ମୁଇଁ ଜନ୍ମ ହେମି। ସେଇ ଶ୍ରୀକୃଷ୍ଣ ରୂପରେ ମୋର ଯଦୁବଂଶକେ ନିପାତ କରି ମାରିକିରି ଯାଇକିରି ମୁଇଁ ଶିଆଲି ଲଟାରେ ଦୁଲି ଦୁଲ୍ଲା ବେଲକେ ତୁଇ ଜାରା ଶବର ହଣ ଜନ୍ମ ହେବା, ତୋର୍ ନାଁ ହେବା ସୁମନ୍ତ ଶବର। ଆଚ୍ଛା, ଆଚ୍ଛା। ତ ଶରବିଦ୍ଧରେ ମୋର ପ୍ରାଣ ଗଲେ ଦାରୁ ବ୍ରହ୍ମ ରୂପରେ ମୁଇଁ ଜନ୍ମ ହେମି କଲି ଯୁଗରେ ବୋଇଲେ। ରାଇଟ୍। ତ ସଖା, ହେତେ ମୁଇଁ ଲୁକିକିରି କାମ ନି କରବ। କେଭେ ନି କରବ। ଯାହା କରବ ଦେଖେଇ କରି କରବ। ଜଗ ଜିହାରି। ଜଗ ଜିହାରି। ହଁ। ଜାଣା ହେଇଯିବା, ହେଇଯିବା। ଜଗ ଜିହାରି କଲେ ନି କୁଟନ୍ ନେ। ଆଜ୍ଞା, ନମସ୍କାର। କଂସ ଯେନ୍ ଛଅଟା ପୁଅକେ ମାରିଥିଲା, ଦର୍ପଣ ଶିଲା, ସେ ଛଅ ପୁଅର ନାଁ ଟିକେ ତମକୁ କହୁଛେ, ଆର୍ ତମେ ଅଷ୍ଟମ ଗର୍ଭର, ହାଁ? ଟିକେ ବୁଝେଇ ଦିଅ ଅଡିଏନ୍ସକେ। ଭାଇ, ମୁଇଁ ଇ ଗାଁର କଂସ ହେ, ନବୀନ ସାହେବ, ହାଁ? ଆର୍ ମୋର୍ ଯାଦବ ଭାଇ ଅଛନ୍, ମୁଇଁ କହୁଛେ। ତ ସଖା। ୱାଓ! ଏ ଦେଖ ବା, ପିନ୍ କୁଚି କରି ମାରି ଦିଅ। ତ ସଖା, ଆମର କଂସ ମହାରାଜ ଆସିକିରି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଏ, କାଜଲ। ତ ସଖା, କାଁ ହେଇଛେ ଜାନଛ ସଖା? କାଁ ହେଇଛେ ଆଜ୍ଞା? ହଁ। ସଖା ହୋ, ଯେତେବେଲେ ସେ ବାଲିର ପୁଅ ଅଙ୍ଗଦକେ ରାମଚନ୍ଦ୍ର ବରଦାନ ଦେଲେ, ବେଶ, ବେଶ। ଦ୍ୱାପର ଯୁଗରେ ତୁଇ ଜାରା ଶବର ହଣ ଜନ୍ମ ହେବୁ, ହଁ। ତୋର ନାଁ ହେବା ସୁମନ୍ତ ଶବର ବୋଇଲେ। क्या बात! ତ ଶରବିଦ୍ଧରେ ମୁଇଁ ପ୍ରାଣ ତ୍ୟାଗ କରିମି, ଆର୍ ଦାରୁ ବ୍ରହ୍ମ ରୂପରେ ମୁଇଁ ଜନ୍ମ ହେମି। ବେଶ ବେ। ତ ସଖା, ଆଜ୍ଞା। ସେନେ ବରଦାନ ଦେଇଥିଲେ, ହେଥିର୍ ଗୁନୁ ଯେ ପାଞ୍ଚେ ପର ମନ୍ଦ, ହଁ, ହଁ। ମନ୍ଦ ପାଞ୍ଚନ୍ତି ଗୋବିନ୍ଦ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସଖା, ଯେ ଥାଏ ପର ନଟ ଖୁଟେ, क्या बात! ଗୋବିନ୍ଦ ମାରନ୍ତି କପଟେ। ହେଥିରୁ ଲୁକିକିରି କାମ ନି କରବ। ନି କରବ, ବୁଆ। ଲୁକିକିରି କାମ କଲେ ଏ ଭଗବାନ ବି ଦେଖୁଛ ରହି ନି ପାରେ। ବରଂ ତ ସଖା, ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ସେତୁ ଲାଗି ବୋଲି ସୁମନ୍ତ ଶବର ମାଲା କଲା କାହ୍ନୁକେ ରେ ବାବୁ, ମାଲା କଲା କାହ୍ନୁକେ। ଦେଇଥିଲେ ପାଇ ବୁନିଥିଲେ ଦାଇ, ଦେଇଥିଲେ ପାଇ ବୁନିଥିଲେ ଦାଇ ରେ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ହେତୁ କର ସେ ଦ୍ରୌପଦୀକେ, ହେତୁ କର ସେ ଦ୍ରୌପଦୀକେ ରେ ଦିନେ ଦେଖବେ ଲୋକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ, ରେ ଦିନେ ଦେଖବେ ଲୋକେ। ଆର୍ ଗୋଟେ କଥା। କାଣା ଅଛେ? ସଖା। ହଁ। ଯୌବନର ଗରବେ ଗାନ୍ଧାରୀ ମାଲା ଆର୍ କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ଆଚ୍ଛା, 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 ଆଚ୍ଛା। ସେଥୁଲାଗି ବୋଲି ତାର 100 ପିଲା ଆର୍ ମଲେ ହେ ମହାଭାରତରେ ବାବୁ, ମଲେ ହେ ମହାଭାରତେ। ଆଚ୍ଛା, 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 ଆଚ୍ଛା। ଯୌବନ ଗର୍ବରେ। ହଁ। ଯୌବନଟା ଅଛେ ମାନେ, ହଁ, ହଁ। ମୁଇଁ ଯୌବନଟା ମୋର ଅଛେ ବୋଲିକରି ଯାବତ୍ୟା ଜଣକେ ଯଦି କରବୁ, ଯାବତ୍ୟା ଜିନିଷ କରବୁ ବୋଇଲେ, ହଁ। ଭଗବାନ ବି ନାଇଁ ସହନ୍। ନାଇଁ ସହି ପାରୁନ ଆଜ୍ଞା। ଦିନଟେ ଗାନ୍ଧାରୀ କାଣା କଲା? କାଣା କଲେ? 16-17 ବର୍ଷ ହଉଥିଲା ଗାନ୍ଧାରୀ, ଦିନଟେ ତାର ସାଙ୍ଗ ସହେଲି ଧରିକରି, ହଁ। ଜଙ୍ଗଲ ଆଡ଼େ ବୁଲି ଯାଇଥିଲା। ବୁଲି ଯାଇଛେ। ଦେଖିଦେଲା ଏ କେଛ 100ଟା ଅଣ୍ଡା ଦେଇଛେ। 100ଟା ଅଣ୍ଡା? 100ଟା ଅଣ୍ଡା। ଜୁହାର ବା ହେ କେଛର ଜୀବନକେ। ଏଁ? ହଁ। ଗାନ୍ଧାରୀ କାଣା କଲା? କାଣା କଲା? ଉସତର ମାର୍କେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ସବୁ ଅଣ୍ଡାକେ ଆଣିକରି ଉସତର ମାର୍କେ ପିଚିରି ପାଚିରି, ପିଚିରି ପାଚିରି ଉତ୍କି ଉତ୍କି ମାରିଦେଲା ସବୁ ଅଣ୍ଡା। ସବୁ ଅଣ୍ଡା? ହଁ। ଏ ପୁଅ, ମତେ ହେଲେ ଦୁଇ ଚାରିଟା ଦେଇଥିଲେ, ଅମଲେଟଟେ ବନେଇଥିତି ବୁଆ। ତୁଇ କାଁ କରୁଥିଲେ? ହେତ୍କି ବେଲକେ ଥିଲ କାଁ ତମେ? ମୁଇଁ ବି ଯାଇଥିଲି ଜଙ୍ଗଲକେ। କାହିଁ? ଏକାଥରେ ଏଟା କାଠ ବେଟି ଯାଇଥିନୁ। ଯେ ସଖା, ହେନ୍ତା ନୁହେଁ ସେ। ସେଇ ସମୟରେ ସେଇ କଇଁଛ ମାନେ ସେ କେଛ ଆସିକିରି କହେଲା, ରେ ଗାନ୍ଧାରୀ, ତୁଇ ଯେନ୍ ମୋର୍ 100ଟା ଅଣ୍ଡାକେ ମାରିଦେଲୁ, ମୋର୍ 100ଟା ପିଲା ପାଇଥିତି। ମୋର୍ 100ଟା ପିଲାକେ ମୋର୍ ଆଖି ସାମ୍ନାରେ ତୁଇ ମାରିଦେଲୁ। ଯା, ତୋତେ ଅଭିଶାପ ଦଉଛେ, ତୋର କୁଳରେ ବି 100ଟା ପୁତ୍ର ଜନ୍ମ ହେବେ। ହଁ, ହଁ। ହେ ତୁଇ ଗୁଟେ ପୁତ୍ର ବି ରଖି ନି ପାରୁ, ସବୁ ପୁତ୍ର ଯେନ୍ତା ମୋର୍ ଆଖି ସାମ୍ନାରେ ମାରିଦେଲୁ, ହଁ, ହଁ। ତୋର ଆଖି ସାମ୍ନାରେ ସବୁ ପିଲା ମରିଯିବେ। ମରିଯିବେ ବଏଲେ। ଦୁର୍ଯ୍ୟୋଧନ ମାନେ 100 ଭାଇ, କିଏ ବଚଲେ? କିଏ ନି ବୁଆ, ସବୁ ନିପାତ ହେଇଗଲେ। ଗାନ୍ଧାରୀ 100ଟା ପିଲା, କିଏ ବଚଲା କା? କିଏ ନି ବୁଆ? ହେଥିରୁ ଯେ ପାଞ୍ଚେ ପର ମନ୍ଦ, ତା ମନ୍ଦ ପାଞ୍ଚନ୍ତି ଗୋବିନ୍ଦ। ଏ ଆର୍ ନି ପାଞ୍ଚୁନ। ତ ସଖା, କାହେଁ ଛେ? ଦେଇଥିଲେ ପାଇ, ଆର୍ ବୁନିଥିଲେ ଦାଇ ରେ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ଦେଇଥିଲେ ପାଇ ଆର୍ ବୁନିଥିଲେ ଦାଇ। ଭୁସଲି ଯିବା ଖାଇବ ହେଲା। ଇ, ତମର କଥା। ଦେଇଥିଲେ ପାଇ ସଖା, ବୁନିଥିବ ବେଲେ ଦାଇବ। ତ କିଏ ଦେଇଥିଲା, ଇଏ କିଏ ପାଇଥିଲା? ମୁଇଁ ନା କୃଷ୍ଣ ଯେ ଜାନମି। କେନ୍ତା ସେ ଦେଇଥିଲେ ପାଇ ଆର୍ ବୁନିଥିଲେ ଦାଇ ବୋଲଛ? ତମେ କହୁଛ ଯେ ସିନା ମୁଇଁ ଶୁନିକରି। ତ ସଖା, କାଣା ହେଇଛେ? ହଁ। ଦିନଟେ କୃଷ୍ଣ ପରୀକ୍ଷା କଲେ ତାଙ୍କର ଆଠଟା ସ୍ତ୍ରୀକେ। ବେଶ ବେ। କୃଷ୍ଣଙ୍କର ଆଠଟା ସ୍ତ୍ରୀ ଥିଲେ, ତାକୁ ଅଷ୍ଟପାଟ ବଂଶୀ କୁହାଯାଏସି। ହୟ, ହଁ। କୃଷ୍ଣଙ୍କର ଆଠଟା ମାହେଜି ରଖିଥିଲେ କୃଷ୍ଣ। କୃଷ୍ଣ? ହଁ। ବେଲେ ତମେ ରଖିଥିଲ ଆଠଟା? ହଁ, ହଁ। ଜୁହାର ବୁଆ। କେନ୍ତାରେ ବଞ୍ଚିଛ ଯେ ମୁଇଁ ବଡ଼ କରୁଛେଁ। ତ ସଖା, କୃଷ୍ଣଙ୍କର ଅଷ୍ଟପାଟ ବଂଶୀ ଯେନ୍ ଥିଲେ, ହଁ। କୃଷ୍ଣ ଦିନଟେ ପରୀକ୍ଷା କଲେ ଯେ ମୋର କେନ୍ ସ୍ତ୍ରୀ ମତେ କେତେ ଭଲ ପାଉଛେ ବୋଲି। ଭଲ ପାଉଛେ ବୋଲି। କେନ୍ତା କଲେ? କେନ୍ତା କଲେ ଆଜ୍ଞା? ତାକୁ ଚିହ୍ନିଆକୁ ଟିକେ ଟିକେ କାଟିଦେଲେ। ହଁ। ଆର୍ ସିଂହାସନେ ଯାଇକି ତୁମ ପରି ବସିଛନ୍। ଆଁଖି ଲୁମି କରି। ଇଆ ଯେ ରକ୍ତ ବହି ପଡଲାନ। ଓ, ନାଲ ନାଲ ମିତା। ଏଁ? ହଁ। ଇଟା ସେ ଆଠଟା ସ୍ତ୍ରୀ କୃଷ୍ଣଙ୍କର ଖୁନ୍ଦା ଖୁନ୍ଦି ହଉଛନ୍। ଏ ଜାଲୋ ଟିକେ ଯା। ଏ ବିଶାଖା ଜାଲୋ। ଜାଲୋ, ବିଶାଖା କେନ୍ ଥିଲା ଆଜି? ମୁଇଁ କହୁଛେଁ, ହଁ। ଏଁ? ଏ ସଖୀ ଯା। ହଁ, ହେନ୍ତା ଖୁନ୍ଦା ଖୁନ୍ଦି ହେଇକିରି କେହେ ନି ଯିବାର। ଇ ସମୟରେ କାଣା ହେଇଛେ ସଖା? ହଁ। ଦ୍ରୌପଦୀ ଯେନ୍ତା କି କୃଷ୍ଣଙ୍କର ଭଉଣୀ। ହଁ। ଦେଖିଦେଲା ଯେ ଦ୍ରୌପଦୀ କୃଷ୍ଣଙ୍କର ଚିନି ଆଙ୍ଗୁଠିରୁ ରକ୍ତ ବହି ପଡୁଛେ। ବହି ପଡୁଛେ। ଗଲା ସୁରେ ଦବଡ଼ି ଗଲା ଆର୍ ତାର କାନି ପନ୍ତକେ ଚିରି ଦେଇକରି ସେ ଚିନି ଆଙ୍ଗୁଠି ସେ ଟିକେ ବସ୍ତ୍ର ଏଧରକେ ବାନ୍ଧି ଦେଲା। ବାନ୍ଧି ଦେଇଛନ୍। ହେ ଦୁଇ ଆଙ୍ଗୁଲ ବସ୍ତ୍ର ଦେଇଥିଲା ଦ୍ରୌପଦୀ ବୋଲିକରି ଦୁଶାସନ ଉଲଗ୍ନ କଲା ବେଲକେ 100 କୋଟି ବସ୍ତ୍ର ପ୍ରଦାନ କରିଥିଲେ କୃଷ୍ଣ। क्या बात! ଆର୍ ତମେ କାହାକେ ଟଙ୍କାଟେ ନାଇଁ ଦେବାର, ମାର୍ସାଦ ବୋଲବ ବେଲେ କାଁ କବା ମାର୍ସାଦ ହେଲେ? କାଁ କରବା ବୁଆ? ଏଁ? ଦିଅ, 50 ଟଙ୍କା ଦିଅ ତ ମାର୍ସା। ସେ ସଖା, ଦେଇଥିଲେ ପାଇ, ଆର୍ ବୁନିଥିଲେ ଦାଇ ରେ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ହେତୁ କର ବିପିନର ଲେଖାକେ, ହେତୁ କର ବିପିନର ଲେଖାକେ ରେ ଦିନେ ଦେଖବେ ଲୁକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ, ରେ ଦିନେ ଦେଖବେ ଲୁକେ। ହରି ହେ ଆଜି ମୁଁ ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ଆହେ ରୂପ ଯୌବନ ଦେଖି ତାହାର, ଆର୍ କାମ ବାତାରେ ହୋଇ ଜର ଜର ଯେ ମନରେ ଭାବନ୍ତି ଭଳି। ଏ ରାଧିକା ଯୌବନ କେମନ୍ତା ପାଇବି ନାରାୟଣ ନାରାୟଣ ହେ। ହରି ବିଚାର କରନ୍ତି ମନ ଶ୍ୟାମ ଘନ ହେ। ସଖା, ଆଜି ଯମୁନା କୂଳେ କଦମ୍ବ ମୂଳରେ ମୋର ମାଇକେ ଦେଖିଲେ ବୋଲି ମୋର ମନଟା ଠିକ୍ ନାଇନ। ହଁ। ନାଇଁ କି ନି? ଦୂତୀ ଆସୁ, ତାର ପଛେ ଆଲୋଚନା କର୍ମା, ଯେନ୍ଟା କର୍ମା। क्या बात! ଆମର ବାକି ସମୟ ବି ନାଇଁ ନ। ନାଇଁ ନ। ତ ସଖା, ହଁ। ତ ଆଜି ଯମୁନା କୂଲର କଦମ୍ବ ମୂଳରେ ମୋର ମାଇକେ ଦେଖିଲା ବେଲେ ମୋର ମନଟା ଠିକ୍ ନାଇଁ ନ। ଓଏ। ସେଥିଲାଗି ମୁଇଁ ବିଚାର କରୁଛେ, ଆମର ଦୂତୀକେ ଡାକିଲେ ଆମର କାମଟା ହେଇପାରତା କେଁ? ଦୂତୀକେ ଯଦି ଡାକି ଦେମା, ହଁ, ହଁ। ସେର୍ ଆମର କାର୍ଯ୍ୟ ସିଦ୍ଧି ହେବା ସଖା। ହେଇପାରବା? ହଁ। ତାହେଲେ ଦୂତୀକେ ଡାକି ଦେମା। ଡାକମା। ଆରେ ଯମୁନା କୂଳରେ ଦେଖିଛ ଜନକେ, ଆର୍ କିଏ ଦେବ ମତେ ଆନି? ଆଜି ଯମୁନା କୂଳରେ ଦେଖିଛ ଜନକେ, ଆର୍ କିଏ ଦେବ ମତେ ଆନି? ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ତାର୍ ବିନା ଝୁମୁରା ନାଇଁ ଗୋ ନାଇଁ ରୁଚେ ଅରନ ପାନି। ଛାଡ଼ି ଦେ। ଝୁମୁରା ତ ନି ଲାଗବାର, ନି ଲାଗବାର ସଖା। ହଁ। ଖାଇବାର ବି ନାଇଁ। ବିଲକୁଲ। କାଣା ଖାଉଛ ସେ? ଅରନ। ଅରନ ତ ଖାଇବାର କାଣା? କାଣା ସେ ଖାଇବ? ହଁ, ଆମେ କା ଭାତ ଖାଉଛେ କେଁ? ଭାତ ନି ଖାଇବାର ଅରନ ଖାଉଛ? ହଁ ସଖା। ଦେଖ ରେ, ଭାତ ନି ଖାଇବାର ଅରନ ଖାଉଛନ୍ ପରେ। ବେଲେ ଅରନ କେନ୍ତାଟା ଆର୍ ଭାତ କେନ୍ତାଟା ହୋ? ଅରନଟା ବାସି। ଅରନ ବେଲେ ବାସି। ହଁ, ହଁ। ଆର୍ ଭାତ ବେଲେ? ହେ, ସୁଖାଟା। ହେ ପ୍ରଭୁ ଭଗବାନ, ମୁଇଁ କାହିଁ ଯାଏସି ରେ ମା? ତ ସଖା, ଆରେ ଯମୁନା କୂଳରେ ଦେଖିଛ ଜନକେ, କିଏ ଦେବ ମତେ ଆନି? ଆରେ ଯମୁନା କୂଳରେ ଦେଖିଛ ଜନକେ, କିଏ ଦେବ ମତେ ଆନି? ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ ଗୋ ଦୂତୀ ସଜନୀ, ଏ ତାର୍ ବିନା ଝୁମୁରା ନାଇଁ ଗୋ ନାଇଁ ରୁଚେ ଅନନ ପାନି। ସଖୀ, ସଖା, ସଖା, ସଖା। ତମେ ବି ମାହାଜି ହେ, ମାହାଜି, ମାହାଜି ବୋଲିକରି, ମାହାଜି, ମାହାଜି ବୋଲିକରି ତମେ ବି ବରା ହେଇଗଲନ। କେତେ କେତେ ବେଲେ ତମେ ମାନେ ବି ମୋର୍ ସଖୀ ମେତାନ ଦିସ ସଖା। ଆମେ ସଖୀ ମେତାନ ଦିଛୁ ଇଟା। କଥା ଆଗେ କହୁଛେଁ ହୋ, ସତେ କେନେ ବୋଲଛେଁ ଯେ ମୁଇଁ। ଯେ ସଖା, କାଣା ହେଇଛେ? କାଣା ହେଇଛେ? ଆରେ ରେ ସୁନ୍ଦର କରି କେନ ବିଧାତା ରେ, ଆର୍ ଗଢ଼ିଛେ କେନ୍ଠାନେ ବସି। ମୁଲ କରି ହସି ଦେଲେ ଗୋ କଲିଜାଟା ଯାଏସି ଫାଟି। କଲିଜା ଫାଟୁଛେ? ଏ ବା, ଏ ଦେ ତରେ ଢାପନ ଦେ ସିଲାମି। ଢାପନ ନି, ସୁଜି ଆନ। ସୁଜି ରେ? ତମରଟା କାଁ କଲିଜା ସଖା? ଛୋଟ କଲିଜା। ଏତ୍କିଟା? ତମରଟା ପରେ ଫୁଲ କଲିଜା ପରେ? ହଏ। ଫୁଲ କଲିଜା ବୋଲେ ସାବର ସିଲ ସିଲ। ଦୋହରା ଲଗାମା। ସଖା। ଆରେ ରେ ସୁନ୍ଦର କରି କେନ ବିଧାତା ରେ ଗଢ଼ିଛେ କେନ୍ଠାନେ ବସି। ମୁଲ କରି ହସି ଦେଲେ ଗୋ କଲିଜାଟା ଯାଏସି ଫାଟି। ଆର୍ ତାକେ ନି ପାଇଲେ ହଏ ଗୋ ଦୁତିକା, ଆଜି ମରିଯିମି, ମରିଯିମି। ଯ ମରିଯା, ଯ ମରିଯା, ଯ ମରିଯା। ମରିଯିମି, ମରିଯିମି। ମାହାଜି ଗୁଟେ ଲାଗି ମରିଯିମି, ମରିଯିମି ହେବା। ମାହାଜି ଲାଗି ଜୀବନ ଯାସି କି ଜମିନ ଲାଗି ଜୀବନ ଯାସି? ମାହାଜି ଲାଗି ବି ଯାଉଛେ ଜୀବନ, ଆର୍ ଜମିନ ଲାଗି ବି ଯାଉଛେ ଜୀବନ। ଆର୍ କାଣା ସେ ରହେଲା? ହେଲେ ରଖଲା ମାହାଜି, ଛାଡ଼ଲା ଛାଡ଼ରି। ମାହାଜି ଗୁଟେ କିଏ ହୋ? ବେକାରିଆ କଥା ନି କହବ, ମାହାଜି ଗୁଟେ ବଡ଼ ସମ୍ପତ୍ତି ହୋ। ଏ ପୁଆ, ବେଲେ ଜୁତ ତାହେଲେ ନଙ୍ଗଲ ଆର୍ ଧାନ ବୁନ। ସଖା, ହେନ୍ତା ନି ବୋଲବ। ଯେତେବେଲକେ ମୁଇଁ ତ୍ରିପୁରାକେ କହିଥିଲି, ହଁ। ମାନବ କୃଷ୍ଣ ତ୍ରିପୁରାକେ କହିଥିଲେ, ଲୋ ତ୍ରିପୁରା, ହଁ। ହେ ଗୋଳକ ରାସ ଟିକେ ମତେ ଦେଖେଇ ନେବ ବୋଲିଥିଲେ। ହଁ, ହଁ। ଯେ ତ୍ରିପୁରା କାଣା କହିଥିଲା? କାଁ ବୋଇଲେ ବୁଆ? ହେ ମାନବ କୃଷ୍ଣ, ଗୋଳକ ରାସକେ ଯେ ଯିବ ବୋଇଲେ, ମନୁଷ ଲୋକ ଗଲେ ଭସ୍ମ ହେଇଯାସନ୍ ବୋଇଲା। ମନୁଷ ଲୋକ ଗଲେ? ହଁ, ଖାଲି ସେନେ ନାରୀ ନ। ଖାଲି ନାରୀ? ଯେ ମୁଇଁ କାଣା କନି? ହଁ। ଲୋ ତ୍ରିପୁରା, ଇତୁଲେ କାଁ ଚିନ୍ତା କରୁଛ ବନି? ହଁ, ସଖା, କରି କରାଉ ଥାଏ ମୁଇଁ ମୋ ବିନୁ ଅନ୍ୟ କେହି ନାହିଁ, ମୋ ମାୟା ମତେ ଅଗୋଚର, କାହୁଁ ଜାଣିମେ ନ ଛାର। କାଁ ଜାନମୁ ବୁଆ? ତମେ ତ ଅଟନ୍ତି ବାନର, କାଣା ଜାନବ ତମେ? ମୁଇଁ, ହଁ। ପାଗଲ। ତ ସଖା, ତ୍ରିପୁରାକେ କହେଲି ମୁଇଁ ଗୁଟେ ନାରୀ ହେଉଛେଁ ବଏଲି। ହଏ, ହଁ। ମୁଇଁ ଗୁଟେ ନାରୀ ରୂପ ଧାରଣ କଲି, ଆର୍ ତ୍ରିପୁରା ସାଙ୍ଗେ ଗୋଳକ ରାସ ଦେଖିଗଲି। ଗୋଳକ ବିଷ୍ଣୁ ଜାନି ପାଇଲେ। ହଁ, ହଁ। ହେ ତ୍ରିପୁରା, ତୋର ସାଙ୍ଗେ ଯେନ୍ ମାଇକିନା ଗୁଟେ ନି ଆଇଛେ। ଆଇଛେ। ହେ ମାନବ କୃଷ୍ଣକେ, ଛଲନିଆ କୃଷ୍ଣକେ ମୁଇଁ ନି ଜାନି। ନି ଜାନି। ଯା ରେ ତ୍ରିପୁରା, ଅଭିଶାପ ଦଉଛେ ତତେ। ଆଜି ଦିନୁ ତୁଇ ହେଇ କୃଷ୍ଣ ସାଙ୍ଗେ ସଦା ସର୍ବଦା ରାସ କରବୁ ବଏଲେ। କରବୁ ବଏଲେ। ତେଣୁକରି ରାଧା ରୂପରେ ଜନ୍ମ ହେଲେ ତ୍ରିପୁରା। ହଏ ବୁଆ। ତ ତ୍ରିପୁରା କାନ୍ଦିତେ ଯେତେବେଲେ ଆସିଛନ୍, ହଁ। ତ୍ରିପୁରାକେ କୃଷ୍ଣ ଆଶୀର୍ବାଦ ବରଦାନ ଦେଲେ। କାଁ ବୋଲି? ତ୍ରିପୁରା, ତୁମେ ମତେ ଏଡ଼େ ଗୋଳକ ରାସ ଦେଖେଇ ନେଇଥିଲ, ତମକୁ ମୁଇଁ କିଛି ଦେଇ ନି ପାରୁଛେ। ଦେଇ ନି ପାରୁଛେ। ହେଲେ ଗୁଟେ ଜିନିଷ ଦେମି, କାଣା? ଯେନ୍ଟା କି ଯୁଗ ଯୁଗନ୍ତରେ ଥିବା ବଏଲେ। କାଣା ସଖା ସେଟା? ତମର ନା ଆଗ ହୋ ଆର୍ ମୋର ନା ପଛେ ହୋ ବଏଲେ। ତମର ନା ଆଗ ହୋ ଆର୍ ମୋର ନା ପଛେ। ବେଶ। ସେଥିର୍ ଲାଗି ରାଧା କୃଷ୍ଣ କହେସନ୍, ସୀତାରାମ କହେସନ୍, ମାହାଜି ମୁନୁଷ କହେସନ୍, ସ୍ତ୍ରୀ ପୁରୁଷ କହେସନ୍। ଓହୋ। ବୁଝିପାରିଲ? ବେଲେ ଆମର ନୁ ଲେଡିଜ ମାନେ ବି ବଡ଼ ବଲ। ଲେଡିଜ ମାନେ ବଡ଼ ନୁହେଁ, ସେ ନାଁଟା କୃଷ୍ଣ ତାର ମାନେ ତମର ନା ଆଗ ହୋ ବଏଲେ। ତେନୁ ଲାଗି ନାରୀ ମାନଙ୍କର ନାଁ ଆଗ ହେଇଗଲା। କେନ୍ତା କରି ସୋର ପାଇଲା ଆମର ମୋଦି ସରକାର ଯେ, ଦେଖ ତ, ଇ ରେସନ କାର୍ଡରେ ବସେଇ ଦେଲା ଯେ ମାହାଜି ନାଁ ଆଘ। ନା, ହେଥିଲାଗି ବିହା କଲେ ବି ମାହାଜି ମାନକୁ ଆଘେ ଚଲାସନ୍ ନାଇଁ କେଁ? ବିହା କଲେ ବି ମାହାଜି ମାନେ ଆଘେ। ହଁ, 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 ହଁ। ଆର୍ ପଛେ କାଁ କରି ନି ଚାଲ? ପଛେ କାହିଁକି ଚାଲବେ? ସେମାନେ ତ ଆଘେ ସବୁବେଲେ ଆରୁ। ସବୁବେଲେ ଆଘେ ରହବେ? ହଁ। ନାଇଁ ହୋ, ହେମାନେ କାଁଥିଲେ ଆଘେ ଚାଲସନ୍ ଜାନଛ? କାଁଥିଲେ ଲାଗି? ଟିକେ ଚାଲି ନି ଜାନୁନ୍ କିନି, ତାକର ଆଣ୍ଠୁ ପିଟି ହେସି। ହେଥିଲାଗି ଆଘେ। ହେନ୍ତା ନୁହେସେ। ସେମାନେ ଆଘେ ଚାଲଲେ ଯା ତମର ଧର୍ମ ଅଛେ। ତ ସଖା। ଓ, ମୁଇଁ ଆଘେ ନି ଚଲେ କରେ ବୁଆ, ମୁଇଁ ବିହା ବଦନା ହେଲା ପଛେ ଚାଲ ବଲମି। ଯେ ଚାର୍ଜର କୁଚି ଦେଇଥାଉ ନିଜେ କାହାଟା ଯେ। ତ ସଖା, ତେଣୁକରି ତ୍ରିପୁରାକୁ ଆଶୀର୍ବାଦ ବରଦାନ ଦେଇଥିଲେ ଏ ମାଇକିନା ନା ଆଘ ବୋଲିକରି। ତ ସଖା, ହଁ, ହଁ। ହେତୁ ଲାଗି ସର୍ବପ୍ରଥମରେ ସ୍ତ୍ରୀ ଏବଂ ତା ପଛେ ଯା ପୁରୁଷ। ତାପରେ ଆମେ ନାଇଁ କେଁ? ହଁ, ହଁ। ହଁ, ଠିକ ଅଛି। ଆର୍ ଗୁଟେ କଥା ସଖା, ହଁ। କାଣା ହେଇଛେ? କାଣା ହେଇଛେ? ଆରେ ଯେତେ ସୁନ୍ଦର ଅଛେ ଏଇ ଦୁନିଆ ଭିତରେ, ଆରେ ତାର ଦେହ ଦେଇଛେ ଭରି। ତାକେ ନି ପାଇଲେ ଓଇ ଗୋଟିକା ପଟକନା ଯିମି ମୁଇଁ ମରି। ବେଲେ ଦୁନିଆରେ ଯେତେ ବି ସୁନ୍ଦର ଅଛେ, ଇ ବିଶ୍ୱ ବ୍ରହ୍ମାଣ୍ଡରେ ଯେତେ ସୁନ୍ଦର ଅଛେ, ସବୁ ସୁନ୍ଦର ତାର ଦିହେଁ ଭଗବାନ ଭରି ଦେଇଛେ। ତୁମର ମାଇର ଦିହେଁ? ହଁ। କେନ୍ତା ଦିଶି ହୋ ତୁମର ମାଇ? ସୂର୍ଯ୍ୟର ତେଜ ଦେଖିଛ? ହଁ। ସୂର୍ଯ୍ୟ ଉଦିଲା ବେଲକେ କେନ୍ତା ଦିଶୁଥିସି ତାର ତେଜ ବର୍ଣ୍ଣ? ପୁରା ଖରା ଚଟ କରୁଥିସି। ମୋର ମାଇ ଘରେ ଆସୁଥିଲେ ବି ତାଙ୍କର ତେଜ ବର୍ଣ୍ଣ ହେନ୍ତା ଦିଶୁଥିସି। ତୁମର ମାଇ ଘରେ? ହଁ। କାଣା ସେ ଦେଖୁଛ? ଆମକୁ ଥଣ୍ଡା ଲାଗୁଛେ ବୁଆ, ଆନି ଦିଅ ତୁମର ମାଇକେ ନେ ବସେଇ ଦିଅ ଯେ ଘାତା। ତ ସଖା, ଆରେ ଏଡ଼େ ସୁନ୍ଦର କରି, ଆର୍ ଗୁଟେ କଥା, ଇ ସୁନ୍ଦର ହେଟା କାଣା ଏ ତାପ, ହେଟା ଜୁଏକେ ତାପ। ଆର୍ ଗୁଟେ କଥା କାଣା ଜାନଛ? ଆରେ ଯେତେ ସୁନ୍ଦର ଅଛେ ଏଇ ଦୁନିଆ ଭିତରେ ତାର ଦେହ ଦେଇଛେ ଭରି। ତାକେ ନି ପାଇଲେ ହଏ ଗୋ ଦୁତିକା ପଟକନା ଯିମି ମୁଇଁ ମରି। ଆରେ ବିପିନ ବୋଲୁଛେ ନାଇଁ ପାଇଲେ ତାକେ ଆଜି ବିଷ ଖାଇ ମରି ଯିମି। ବିପିନ ବୋଲୁଛେ ନାଇଁ ପାଇଲେ ତାକେ ଆଜି ବିଷ ଖାଇ ମରି ଯିମି। ଛାଡ଼, ଛାଡ଼। ଆଗୋ ରାନୀ, ଏ ମୋର୍ ଗୁପର ଗୋ ବାନୀ ଗୋ ଦୁତି ସଜନୀ। ତାର ବିନା ଝୁମୁରା ନାଇଁ ଗୋ ନାଇଁ ରୁଚେ ଅନନ ପାନି। ସଖା, ଆର୍ ଆସରେ କପର ଦୁତିକା ନାରୀ, ସ୍ୱର୍ଗରେ ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା। ଆର୍ ଗୋପର ବାରତା ଜାଣିଛ ସିନା ଗୋ ଶତ୍ରୁ ହେଲା କାମ ବାରି। ମୋହନରେ ଆଶା ଦୁତି ଚତୁରୀ, ଦୁତି ଚତୁରୀ, ଦୁତି ଚତୁରୀ। ମତେ ମନ ଗୋ ହେଲା ଭଗାରୀ ଦୁତି ଚତୁରୀ। ଯଦି ଦୁତି ଘରେ ଆସବେ, ହଁ। କିଏ ଗୁଟେ ଡାକୁଥିଲା ବେଲେ ତମେ କାଁ ବଲବ ଜାନଛ? କାଁ ବଲମି? ଗୋପପୁର ତମ ରସିଆ ଡାକୁଥିଲେ ବଲବ। ଠିକ ଅଛେ ବା, କହିଦେ। ନାଇଁ କି ନି? ହଁ। ଆର୍ ରସରକେଲି ରେ, ଏ ରସକେ ରସିଆ ଚିହ୍ନେ, ଉସକେ ଗୁନିଆ ରେ, ଉସକେ ଗୁନିଆ। ରସକେ ରସିଆ ଚିହ୍ନେ, ଉସକେ ଗୁନିଆ। ଆର୍ ସୁନାକେ ସୁନାରୀ ଚିହ୍ନେ, ଜିରାର ଭିତରେ ଧନିଆ। ଓ ଏଗୋ ସୁନାକେ ସୁନାରୀ ଚିହ୍ନେ, ଜିରାର ଭିତରେ ଧନିଆ। ଆର୍ ରସାଲିର ମନ ଚିହ୍ନସି ରସିଆ। ଆର୍ ରସାଲିର ମନ ଚିହ୍ନସି ରସିଆ। ଦୁତି ଗୋ ପଡ଼ିଗଲେ ଚିହ୍ନା କାଏଁ ରସରକେଲିରେ। ଆର୍ ଭାଙ୍ଗି ଆନ ଜାମୁ ଡାଳ ଦୁତି ଗୋ। ଆର୍ ଭାଙ୍ଗି ଆନ ଜାମୁ ଡାଳ ଦୁତି ଗୋ। ଏ ମତେ ଢୁକି ଦେବ ଝାନ କାଏଁ ରସରକେଲିରେ।